कुकुर भुकिला बोली कुकुर मालिकाणी एवं झियो को असदाचरण अभियोग शहीदनगर थाना अंतर्गत पथरबंध बस्ती रे घटी एभली घटना एने शहीदनगर थाना मामला दायर करिछंती कुकुर मालिकाणी एवं तांको झियो अभियोग अनुजाई आज सकाळु तांको कुकुर घरे बंधा होइतिबा बेले विशाल नायक बोली जणे युवक निज कुकुर बुलाइबाकु आनिथिले। एही समय रे महिलांकर कुकुर भुकिबारु विशाल इटा पथर धरी आक्रमण करिबाकु गोडैबा सहित असभ्य भाषा रे गाली गुलज करिथिले परकि घरे पसि मध्ये असदाचरण करिथिबा अभियोग होइछि। शहीदनगर पुलिस मामला आधार रे तदंत करुछि। ସକାଳୁ ମୁଁ ଠାକୁର ପୂଜା କରୁଛି, କୁକୁରଟା ଭୁକିଲା, ସିଏ ଗୋଟେ ଶବର କୁକୁର ଅଛି, ସେ କଳାଟା, ସେ ତାକୁ କ'ଣ କଲା ନା ଡାକି ଆଣିଲା, ଯେମିତି ତାର ଆର ପଡ଼ୁନାହିଁ ଭୁକିଲା ଯେମିତି, ସେ ସେଠୁ ମୁଁ ଇଟାଟି ଧରିକି ସେ ପୁଅ କ'ଣ କଲା ନା ମୋ ଘରେ ଆସିକି ପକେଇବାକୁ ମୋ ଉପରକୁ ଧାଇଁକି ଆଇଲା, କହିଲା ତା କୁକୁରକୁ ମାରିଦେବି, ତାକୁ ମାରିଦେବି, ସମସ୍ତଙ୍କୁ ମାରିଦେବି, କହିକି ବାସା ମାସା ଗୁଡ଼ା ଖରାପ କରିକି କହିଲା, କହିକି ଭିଡ଼ା ଟଣା କରିଦେଉଛି ଆଉ କ'ଣ। ତା ମାଆକୁ ସେଠୁ ଫୋନ୍ କରି ଡାକିଦେଲା, କହିଲା ଆସେ ତାକୁ ବାଡ଼େଇବୁ। ତା ମାଆ କ'ଣ କଲା ନା ଆସିକି କହୁଛି ମୋ ପୁଅ କ'ଣ କେମିତି ଜାଣିଥିବୁ ଆଉ ଭଲରେ ଭଲରେ ତା ସାଙ୍ଗେ ନାଗି ନେଉ। ଆମକୁ ବାଡ଼ାବାଡ଼ି କରୁଛନ୍ତି, ଆମ ଡ୍ରେସ୍ ମୋ ଡ୍ରେସ୍ ଚିରିକି ମୋତେ ବାଡ଼ାବାଡ଼ି କରୁଛନ୍ତି, ମୋ ତଣ୍ଟି ଚିପାଚିପି କରିକି ମୋ ଗାଲୁକୁ ଚାପଟା ଫାପଡ଼ା ପକେଇକି ଅଶ୍ଳୀଳ ଭାଷା କହିକି ଗାଳି କରୁଛି। କୁକୁର ଭୁକିବାକୁ ନେଇ କୁକୁର ଭୁକିଲା ବୋଲି ସେ କଳି ଝଗଡ଼ା ଆମ ସହିତ କରିକି ଆମକୁ ବାଡ଼ାବାଡ଼ି କରୁଛି।